ଆମକୁ ତୁମକୁ ରାମାଲ ଡୁମାଲ। ଆମକୁ ତୁମକୁ ରାମାଲ ଡୁମାଲ। ଆମକୁ ଦେଖଲିସ୍? କାଟଲିସ୍ ନା ବୋଲ କା? ହଁ। ଏ ଦେ, ତୋରଟା ଏକ ମାଙ୍ଗ। ଗେନ୍ଦି କାଟି ଆସ ବୋଲା ନା? ତୋରଟା ଏକ ମାଙ୍ଗ, ଗୋଟେକା ଜିତଲି ଅଛି। କୋନେ ଗେନ୍ଦ୍ରି, ଏନା କୋନେ ଗେନ୍ଦ୍ରି? ହଁ, ବୋଲା, 1000। ମୋର୍ ଜିତଲାଟା। ତୋତେ, ଏ। ମୋର୍ ଜିତଲାଟା ଦିଆବା। ତୋରଟା ଖେଳ ଦେ, ଜିତଲିସ୍। ମୁଇଁ ସିନା ଜିତଲି ଅଛି। ଏ ଗୋଟେକା ଜିତଲା, ଦେ, 2000 ଜିତଲା ଅଛି। ଆଇଲା, ତାକେ ମାଙ୍ଗ ତୁଇ। ଏ, ତୁଇ ତାକେ ମାଙ୍ଗ, ଏ। ତିନଟା ଦିସ। ଆମକୁ ତୁମକୁ ରାମାଲ ଡୁମାଲ। ଆମକୁ ତୁମକୁ ରାମାଲ ଡୁମାଲ। ଆମକୁ ତୁମକୁ ରାମାଲ ଡୁମାଲ। 5 hours later. ହଁ, ହ୍ୟାଲୋ। ହଁ, ହ୍ୟାଲୋ ଭାଇନା। କାଣା ହୋ? କେତେ ସମୟ ଲାଗବ? ଆସୁଛି ଭାଇନା, ଏଇଠି। ଟାଇମ୍ ବହୁତ ହେଇଗଲାଣି ଆଜ୍ଞା। ଏମର୍ଜେନ୍ସି କାମ ଥିଲା ଭାଇନା, ଆସୁଛି ଭାଇନା। ଟିକେ ଶୀଘ୍ର ବାହାର ପରା। ପହଞ୍ଚିଲି ଭାଇ, ଟିକେ ରୁହ। ହଁ? ବାହାରିଲି ଭାଇନା, ଟିକେ। ଗୋଟେ ଜଗି ଜଗି ଏଠି ଘଣ୍ଟା କହିଲ, ଘଣ୍ଟାରୁ 2 ଘଣ୍ଟାରୁ 3 ଘଣ୍ଟା ହେଇଗଲାଣି। ଆଇଲି ଭାଇନା। ନା, ତମର ଆସବାଟା କିଛି ନାହିଁ। ହଉ ଭାଇନା, ଆଇଲି, ଆଇଲି କି ନାଇଁ? ଟିକେ ଶୀଘ୍ର ଆସନ୍ତୁ। ପହଞ୍ଚିଲି ଏଠି, ଦେଖ। ହଉ, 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 ଆସୁଛି ଏଠି, ରଖ। ଆସ, ଆସ, ଟିକେ ଶୀଘ୍ର ଆସ। ସରି, ସରି, ହେଲା, ଆମେ ପହଞ୍ଚିଲି ବି, ଦେଖ। ଆଇଲି ଭାଇନା, ଦେଖ, ଏଇଠି ପାଖରେ ଅଛି। ନମସ୍କାର ଆଜ୍ଞା। କିଏ କହୁଛନ୍ତି ବାବୁ? ପ୍ରଡ୍ୟୁସର କି? ହଏ, ମୁଇଁ ହୋ। ନାଇଁ, ରାତି ଅଲ, ପାର୍ଟି ଅଲ ବନେଇଲି, ତ ସେ ନାଇଁ ପାର୍ଟି ନାଇଟ୍ ବୋଲି କରି ଆଲୋ ପାରା। ତୁଇ ଦ୍ୱିତୀୟ ଲୋକ। ହେଲେ ଭିଡିଓ କରବୁ କେ? କରବୁ ଯେ, କେନ୍ତି କରବା? ହେଲେ କୋଉ ପାଖ କରବା ସୁଟିଂ? ଏଠି ତ କରବା ଆଜ୍ଞା, ଏଠି ବଢ଼ିଆ ଜାଗା ମାନେ ଅଛି। ଏଇ ପାଖରେ? କେତେ ପଡ଼ିଛି ଜାଗା? ଏଟା କରିଦବା। ହେଲେ କାଇଁ ତମର ହିରୋ କାଇଁ? ହିରୋ, ଏଠି ଗୋଟେ କାହାକୁ ଗୋଟେ ଧରିକି ପୁରାଇ ଦବା କଥା। କାଇଁ ହିରୋ? ବାଧା ଲୋକ, ହଁ। ହେଇଯିବ। ହିରୋ ବୋଲେ ହିରୋ ପୁରା, ଠିକ ଅଛି। ହଉ, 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 ଠିକ ଅଛି। ହେଲେ କାଇଁ କେତେ ଭିତରେ କରବା ପାଇଁ ଚାହୁଁଛ? ଗୋଟେ 500 ଭିତରେ ବନୁ ବୋଲବି ଅଛି। ବାବୁ, ଆମର ଯିବା ଆସବା ଖର୍ଚ୍ଚ ଆକା ହେଇଯାଉଛି, ଆମର ତେଲ ଖର୍ଚ୍ଚ ସେ 500 ଟଙ୍କାରେ। ବେକାର କାଇ ସରିଗଲା ଅଛି ଡାବୁ ଆଟଲେ କି। ସବୁବେଳେ 500 ଟଙ୍କା ଅଛି, ଭିତରେ ମିଶା 50 ଟଙ୍କା ଖର୍ଚ୍ଚ ହେଇଗଲା ଅଛି। ହେଲେ ବାବୁ, ଆର୍ ଗୋଟେ 100 ଟଙ୍କା ଗୋଟେ ବଢ଼େଇ ଦିଅ। 100 ଟଙ୍କା ବଢ଼େଇ ଦିଅ। ହେଲା। ବେଶୀ ପକାଗଲାନି ଆଉ। ବଢ଼େଇ ଦିଅ, ବଢ଼ିଆ କରବା। ଏହା ସେ ହେଲା ଆଜ୍ଞା, ଏଇଠି ଗୋଟେ 70 ଟଙ୍କା ପରା ଦେଇ ଦେଇଦିଅ। ହଉ, ଠିକ୍ ଅଛି। ଅଛି। ହେଲେ କାଇଁ ତମର କଷ୍ଟ୍ୟୁମ୍ କାଇଁ? ଡ୍ରେସ୍? ବଜେଟ୍ ତ 500 ଟଙ୍କା ଆଜ୍ଞା। ପିନ୍ଧଲାଟା ସାର୍ଟ ଯଦି ଦେଲେ ହେଇଜି ପର ଲାଗୁଛି। ଏଠି ତମର ଟାଉନ୍ କି ମିଶା ତମ ଲାଗି ଏଇଟା ଦେଇଦେବା କି ନା? ଏଇ ସିଏ ଦେ, ଆଜ୍ଞା, ହଉ, ଆଚ୍ଛା, ଠିକ୍ ଅଛି, ହେଲା। ହଉ, ଏଇଟା ଡାକ। ହଁ? ହଉ, ଡାକ, କାଇଁ? ବାବୁ କୁଆଡ଼େ ଗଲେ? ଆଇସି ଅଛି, ବାଟେ ପେଟ୍ରୋଲ ସରିଲା ଗାଡ଼ି ଲଗେ, ଚଗଲି ଚଗଲି। ଯ, ଟିକେ ଶୀଘ୍ର ଟିକେ ଆଣ, ଯ। ହଁ? ଯାଇକି ଆଣ, ଯ। ଏଠି ଗୋଟେ 10 ମିନିଟ୍ରେ ପହଞ୍ଚିବାର ଅଛି, ହଁ? ହଁ। ଟିକେ ଶୀଘ୍ର ଆସ। ଇମିଡିଏଟଲି କହିକି ଆଣ, ଯ। ହଉ, ହଉ, ଠିକ୍ ଅଛି। ଲେଟ୍ କର ନାହିଁ। ଆଜ୍ଞା, चलेगा क्या? ବହୁତ ବଢ଼ିଆ ଅଛି। ହେଲେ ରଖୁନ୍ ସେ ବିନ୍ଧା ଗୁଡ଼ା ପାଇଁ। ଆଜ୍ଞା। ଦେ ଦେ, ତୋର ଜ୍ୟାକେଟ୍ ଦେ ଦେ। ଦେ ଦେ, ଦେ ଦେ, ଦେ ଦେ। କରିପାରବୁ ତ? ଆଜ୍ଞା। କରିଦେସି ଆଜ୍ଞା, ଇଏ ଆମର୍ ଗାଁ କାଦେ ନାଟ ଶିଖବା, ନାଟେ ବାନ୍ଦା ରାଜା ବାନ୍ଦା। ଭଲସେ ପିନ୍ଧ ଦେଖ ରେ ବାବୁ, 5000 ଟଙ୍କା ଏଟା। ଧୀରେ ଧୀରେ। ଏଇଠି ନା ବରା। ଦେଖ, ଫୁଲ୍ କ୍ୱାଲିଟି। ଏକ ନମ୍ବର ଅଛି ନି? ବଢ଼ିଆ। ହିରୋଇନ ଭଳିଆ ଦେଖେ କୁଦେଇ ବସେ। ସରଲେ ମକେ ଆଗ ଦେବେ। ହେଲେ ଦେଇଦେବି, ହଉ। ହଉ, ଠିକ୍ ହେଲେ। ତାହେଲେ କେନ୍ତା କରାବାର ହେଲା ଆଜ୍ଞା? କେନେ ଯିବି ଆସ ମୁକେ ବୁଲାଇ ରେ କାଲିଆ ମୁଇଁ ଫଟି ଟୁଟିକେ ଜଙ୍ଗାଡ଼ି ଦେଇ। କେନେ ଯିବି ଆସ ମୁକେ ବୁଲାଇ ରେ କାଲିଆ ମୁଇଁ ଫଟି ଟୁଟିକେ ଜଙ୍ଗାଡ଼ି ଦେଇ। କେନେ ଯିବି ଆସ ମୁକେ ବୁଲାଇ ରେ କାଲିଆ ମୁଇଁ ଫଟି ଟୁଟିକେ ଛାଡ଼ି ଦେଇ। ମୁକେ ବୁଲାଇ ଜଙ୍ଗାଡ଼ି ଦେଇ। ପିଲା ଟୋକିକେ ମନ। ଏ ଭାଇନା, ଏଇ କାର୍ ସୁଟିଂ ଏଇଟା? ତମର ହିରୋ ଗୋଟେ କରଲା, ହିରୋ ଆଏ? ବରଦାଇଲ ମୁଇଁ ସୁଟିଂ ଏକ ତ ପଲେଇ ଆଇଲି ତ, ପିଲାମାନେ ସାଙ୍ଗେ ବାଟି ଖେଲୁଥିଲି। ମକେ ଦେଖ ଆଜ୍ଞା। ଜୁହାର ଲାଗା ଆଜ୍ଞା, ମକେ ଦିଆ ନା, ଗୋଟେ ଆକ୍ଟିଂ ଦିଆ, ମୁଇଁ କରିବି। ବଡ଼ ଚାନ୍ସ। ଦଉ, ନହେଲେ ମୋର 500 ଟଙ୍କା ବୁଡ଼ସି। ମୋର କାଜି ଏଇଟା? ପଛେ ନେବି କା ଏଇଟା? ହଁ, ନେଇଯା। ହଁ। ଭଲସେ ନାଚ, ହଁ? ବଢ଼ିଆ ସେ ନାଚ, ହଁ? ହଁ, ଏଇଟା ରେ? ହଁ। ହଁ। ଆଉ କଥା ଏତି, କଥା ଏତି, କଥା। ହଉ, ହଁ, ଭାଇ, ଚାଲ। ଭାଇ, ମ୍ୟୁଜିକ୍, ଚାଲ। Music, music. ବାସ୍। କେନେ ଯିବି ଆସ ମୁକେ ବୁଲାଇ ରେ କାଲିଆ ମୁଇଁ ଫଟି ଟୁଟିକେ ଜଙ୍ଗାଡ଼ି ଦେଇ। କେନେ ଯିବି ଆସ ମୁକେ ବୁଲାଇ ରେ କାଲିଆ ମୁଇଁ ପିଲା ଟୋକିକେ ମତେ ଛାଡ଼ି ଦେଇ। କେନେ ଯିବି ଆସ ମୁକେ ବୁଲାଇ ରେ ଧୁଙ୍ଗିଆ ମୁଇଁ ଫଟି ଟୁଟିକେ ଜଙ୍ଗାଡ଼ି ଦେଇ। କେନେ ଯିବି ଆସ ମୁକେ ବୁଲାଇ ରେ କାଲିଆ ମୁଇଁ ପିଲା ଟୋକିକେ ମତେ ଛାଡ଼ି ଦେଇ। ନାଇଁ ପାରେ, ରହି ନାଇଁ ପାରେ, ଯିବି ଆଜି ବୁଆ ଘର ଭାରି। ନାଇଁ ପାରେ, ସମ୍ଭାଲି ନାଇଁ ପାରେ, ଯିବି ଆଜି ବୁଆ ଘର ଭାରି। ଏକଲା ଜାଗି ରହବେ ତମେ ଘରକେ ସମ୍ଭାଲି। ଗ୍ରୁପ ଡାବୁକେ ସବକେ ଉଠାଇ, ଫୁଲା ଥତନା ମଦ ଖାଇ କରି ଦେଲୁସ୍ ବୁଡ଼ାଇ। ତୁଇ ଆନେ ଯା, ତୋତେ ନାଇଁ ନା ପୁରା ଯା। ତୁଇ ପେଟକେ ପିଟକେ ନାଇଁ ଦେଖି କରି, ଡୁକା ନାକା ପାଲେ ଧାନକେ ଦେଲୁ ସରାଇ। ଯେଟା ବୋଲଲେ ହାଇଟା ତୋକେ ଘିନି ଦେତେ ରେଲି। ଚୁଡ଼ି ମାଲି ଆରି ଆଖିରେ କାଜଲ ସବୁ ତୋକେ ଦେଲି। ଗୋଡ଼ ଥାନୁ ଆରି ମୁଣ୍ଡ ଯାକ କାଏ ସବୁ ତୋକେ ଦେଲି। ତୋର ଲାଗି ଉଧାର ମାଗି ମାଗି ମୁଇଁ ରେଲ ଲାଗଲି। ତୁଇ କାହା ମନୁଷାଇକେ ସଂସାର ଥାନେ, ସବୁବେଲେ ହାଲାତ ରେ ବିଷ ମକେ ସୁନେ ସୁନେ। ରାନ୍ଧା ବଢ଼ା ସରାଇ କରି ଫୋନ ମୁନି ଫୋନ୍ କେ ଛାଡ଼ାଇଲି। ତୋର କଥା କାଇଁ ମୁଇଁ ନ ଜାନି ରେ ମେଣ୍ଡା ବାୟା, ବରଷ ବିତ କେ ଲାଇନ ମାରିସ୍ ନି। କାନ୍ ଯିବି ଆଜି ବୋଲି କରି ତୁଇ ରେ କାଲିଆ ମୁଆଁ, ଡାଣ୍ଡା ବାଡ଼ି ଥି କାତା ହଇଲୁସ୍ ନି। ପଛେ ପଡ଼ି ଲାଇନ ମାରତେ ରେ ଲାଇ। ଶୁଖୁଆ ବିତା ମୋର୍ କାଜେ ଛୁରୀ ମାରତେ ରେ ଲାଇ। ତୋର୍ କାଜେ ମୁଇଁ ଯାଇ ରେ ଲେ ବୋଲି ଏନ୍ତି ନାଇଁ ହେତା ବେ। ସୁଖେ ଦୁଖେ ରେ ଦିଖାଇ କରି ଶୁଖୁଆ ଝୋଲ ଝୁଲାକି। କନ୍ ଯୁଗେ ଅଛି କି ରେ, ଇ ଲେଖା ହେଲାଟା, ମନୁଷ୍ ରହୁ ରହୁ ଆର୍ ଗୋଟେକେ କଥା ହେବାଟା। ମୁଇଁ ମିଶା ଖାଇ ଠେଙ୍ଗୁଆ ବେଲା ନୁଏଁ ସାଟା ପାଟା, ଭେଜରା ଟଲକେ ଆଇବା ଟୋକି ମନେ ହେତରେ ଲାଇ କଥା। ତୋକେ ମନ କରି ବିବା ଟିକା ମୁଇଁ ହେଲି, ମେଣ୍ଡା ମାରି ଭୋଜି ଭାତ ଖୁଆଇଲି। ତୋକେ ଆନବା କାଜେ ବେଡ଼ା ବନ୍ଧା ମୁଇଁ କରଲି, ମୁଣ୍ଡି ଭାଜା ପୁଲି ମଦ ଖୁଆଇଲି। 1770 କେ ମୁଣ୍ଡିଆ ମାରି ତୋକେ ମୁଇଁ ଆନଲି। ହଁ, ହେତୁ ନାଇଁ କି ଆଗର କଥାକେ ରେ ବୁଆର ଭଞ୍ଜି, ଯିବି ବୋଲି ଶୁଖୁଆ ବିତାକେ। ତୁଇ ଯାଇରେ ନେ ମନେ ଦେଖତି ମୁଇଁ ଛନେ, ହେ ଶୁଖୁଆ ବିତା ରାନୀ ପରାକେ ରଖତା କି ତୋକେ। ତୁଇ ଅଗାଇର ବେ ପିଲାର ବୁଆ, ହେ ଡାବା ଟଣ୍ଡା, କନ୍ଦିକା ତାର ମୋକେ ନା କନି। ଶୁଣି ସାଇର ଗରଜ ବିତି ଲଗେ, ତୁଇ ଯାଇରେ ଲୁସ୍ ବାଡ଼ି କାନା ଡୁଗେ କାତା ହେବାକେ। ହଁ, ବାବା ରେ ଲାବର ଥତନା, ମୁଇଁ ଜବାବ ଦେଲେ ଉଲ୍ଟା କଥା ତୁଇ କବି ଆସ ମୋକେ। ଗରଜ ଭିତରେ ମନୁଷ ଉଧାର ମାଗଲା ଯେ, ମୁଇଁ ତାକର ଘରେ ଯାଇରେଲି କାଏଁ ମୋର ଡାବୁ କାଜେ। ମୋର ପରା ମନୁଷ ନାଇଁ ମିଲେ ତୋକେ, ତୁଇ ଜାନି ରଖାଇ ଛାଡ଼ି ଦେଲେ ବୋଲେ ପସ୍ତାଇବୁସ୍ ପଛେ। ଯଦି ମିଲଲେ 100କେ 100 ଲଗା, ମୋର ଦାଢ଼ି କିରିଆ କୁରାଇ ଦେବି ମୋର ସାବଲା ମେଛକେ। କ୍ଷମା କର ମୋର ଭୁଲ ହେଲା ଯେ, ସତ ନା ଜାନି ଉଲ୍ଟା କଥା କହିଦେଲି ତୋକେ। ନାଇଁ ଯାଇ ମୁଇଁ ମୋର ଆଗରୁ ଭଲ ଅଛ କାଏ? ହଁ, ମୁଇଁ କରଲି ଭାଇ। ହଁ। ବଢ଼ିଆ। ହଁ, ଦେଖି ଚାଲ ଭାଇ। ହଁ, ହଁ, ଭଲ। ନିଜର ମାଝି ବୋଲି କ୍ଷମା କରିଦେ। ବସ୍, ସୁପର ଲାଇନ୍। ହଁ? ବଢ଼ିଆ ସିନ୍ ବନବା। କାଇ ସିନ୍? ବଢ଼ିଆ ସିନ୍ ବୋଲେ? ଏବେ ଗୋଟେ କିସ୍ ସିନ୍ ଆସେ, କିସ୍ ସିନ୍। ଏ ବାପରେ। ଆଖି ଲିଙ୍ଗି ଦେବେ, ହେଲା, ଆମେ ନା କଲେ ପର ଆମେ ନା କଲେ। ହଁ। ଆଖି ଲିଙ୍ଗି ଦେବେ, ହେଲା। ହଁ। ଆମେ ତ କୁଲ ବୋଲଲେ କୁଲ, ଜଲ୍ଦି ହାତ ମାରି ଦେସି, ହେଲା। ହଁ। ଆଖି ଲିଙ୍ଗି ଦେବେ। ହଁ, ହଁ। ରେଡ଼ି ତ? ହଁ। ଯା ହଉ ଗୁରୁ, ବଢ଼ିଆ ସିନ୍ ଗୋଟେ ଦେଲିସ୍ ମା, ତ ଏଡ଼କି ଦେଲେ ଏବେ ଗୋଟେ ବଢ଼ିଆ ସିନ୍ ଗୋଟେ ଦେଲିସ୍। ହଁ। ଖାଲି ଇନେ ବସା ତେବେ। ଏଲେ, ଏଲେ ବସା, ଏଲେ ବସା, ଏଲେ ବସା। ଆଖି ଲିଙ୍ଗି, ହଁ, ଏଲେ ବସ। କାରି? ଆଖି ଲିଙ୍ଗି। ହଁ। ନାଇଁ। ହଁ, ହାଲେ, ହାଲେ, ଆଖି ଲିଙ୍ଗି। ଏବେ ଗୋଟେ ବଢ଼ିଆ ସିନ୍। ହଁ। ନା କଲା ଦାଇଲେ ନା। ଆଖି। ହଁ। ରେଡ଼ି ତ? ହଁ। ଭାଇ। ଆଖି ଲିଙ୍ଗି। ହଁ, ଆଖି ଲିଙ୍ଗି, ଆଖି ଲିଙ୍ଗି। ଭାଇ। ଆଖି ଲିଙ୍ଗି ରା। ହଁ। ଭାଇ। ହାଲେ ଗୁରୁ, ହେଲା କି ନାଇଁ? ହଁ। ଓହୋ, ଆଖି ଲିଙ୍ଗି ରା। ଆଖି ଲିଙ୍ଗି ରା, ଆଖି ଲିଙ୍ଗି ରା। ଓ, ମେକଅପ୍ ଫେକଅପ୍ ରେଡ଼ି କରବା ସାଥୀ। ହେଲା? ବାରେ। ଏଡ଼କି ଦେଲେ ଗୋଟେ ବଢ଼ିଆ ସିନ୍ ଗୋଟେ ମିଲଲା, ମତଲବ, ଯା ହଉ, କି ସିନ୍ ଗୋଟେ ମିଲଲା। ଏବେ ଏକା ଭଲ ଲାଗୁଛି। ଇ, ସୁନା ନା ଦିଶେ ମାତ୍ର ନି? ଓ, ଗୀତ ଫିତ ଅଫ୍ କର ରେ ଭାଇ। ସତ କଥା, ଗୀତ ଫିତ ଅଫ୍ କର ରେ। ଗୁରୁ, ହେଲା କି? ଏ ଗୁରୁ। ଅଟି ଉଟା ଶୁଖି ଯାଇଛେ, କେନେ ଗଲେ? ଏ ଗୁରୁ, ଆଖି ଉଗାଡ଼ବି ବୋଲଦେଲେ, ଆଇମନ ବୋଲଲେ ଆଖି ଉଗାଡ଼ବାର ଅଛି। ଆଇଛନ୍ ଜାଗି ଦେଖବି। ଏ ଗୁରୁ, ହେଲା କି? ଏ ଗୁରୁ, ତେବେ ନା, ଏ। ଏ ଗୁରୁ, ଏ ଗୁରୁ, ତେବେ ନା।